ຫຼັງຈາກທີ່ໄປເບິ່ງຄລິບເກົ່າໆ ສັນຮູ້ແລ້ວວ່າເຫດຜົນທີ່ສັນເປັນຂໍ້ເຂົ່າເສື່ອມ ຫົວເຂົ່າເສື່ອມ ມັນເກີດຈາກຫຍັງ? ເທີເບິ່ງຕິລະ ເອົາ ຜູ້ໃດໄດ້ຜົວທີ່ເປັນຄົນໄຕ້ຫວັນ ຄົນຈີນເດີສູ ຍ່າງຈົນຕີນແຕກ ພາກູຂຶ້ນແຕ່ເຂົາ ກູງົງມາກ ໂດຍສະເພາະໄຕ້ຫວັນນະ ຢືນໜຶ່ງ ສວນໄປແຕ່ເຂົາ ບໍ່ວ່ານາຍເອິ້ນ ຫຼືວ່າລູກພີ່ລູກນ້ອງລາວນະ ສວນກູໄປຍ່າງແຕ່ເຂົາ ເບິ່ງຕິລະສູ ສັນໆນະ ກ້າວຂຶ້ນໄປແລ້ວຫົວເຂົ່າກູນະ ເສື່ອມເລີຍຕອນນີ້ນະ. ສັນກໍບໍ່ແນ່ໃຈວ່າສາມີສັນນະຝຶກມາແຕ່ນ້ອຍ ຫຼືວ່າຢູ່ໂຮງຮຽນເຂົາມີສອນການຍ່າງ ຫຼືຈັ່ງໃດ ມັກຄັກໆເດີ ຂຶ້ນເຂົາຂຶ້ນໂນນນີ້. ໂອ້ຍ ເຮັດຈັ່ງໃດ ໃນຄວາມທີ່ສະໃພ້ໂນໜຶ່ງ ພັນລະຍາໂນໜຶ່ງ ກໍຕ້ອງໄປຂຶ້ນນຳເຂົາ. ເຈັບປານໃດ ເມື່ອຍປານໃດ ໃຈຊິຂາດປານໃດ ກໍຕ້ອງໄປນຳເຂົາ. ນີ້ໄງເລົ່າທີ່ຄຸນເລືອກເອງນະ. ແຕ່ວ່າວິວຂ້າງບົນກໍສວຍດີຢູ່ ແຕ່ວ່າກູເມື່ອຍຄ່ະ ກູຊອບຢູ່ຫ້ອງ.